Te, ငါတို့မှာ ရခိုင်စကား မေးလားတဲ့၊ ပြောနေစွာ ရခိုင်ပြည်မှာ နေစွာ ငါတို့ အုပ်ချုပ်ဖို့ ရခိုင်နိုင်ငံတော် တည်ထောင်ဖို့။ Sei de gani bide de. Allahu Akbar, Allahu Akbar. ငါတို့မှာ azan ဆိုနေတယ်။ To, sei de gani bide de yan song go. ရခိုင်နိုင်ငံတော် တည်ထောင်ဖို့ အဖ နိုင်ငံတော်။ Mahola Japan, ya gani bide de Jamale sha. ရခိုင်နိုင်ငံတော် ငါ prame te shishe, Jamale masune, ya ga, Jamale ရခိုင်နိုင်ငံတော် session တစ်ခု။ Yan song ma prai nai suge ma prai nai. Ma prai nai suge ma prai nai. ရခိုင်နိုင်ငံတော် လုပ်ဖို့အတွက် အများကြီး တချို့တရားတရား အများကြီးလိုတယ်။ နည်းနည်းမဟုတ်။ စိတ်ထဲမှာလည်း စိတ်မှာ ဇာလဟာလေ ဇာလဟာလေ စကေ ဇာလဟာလေ ရခိုင်နိုင်ငံတော် လုပ်နေစွာ တယောက် ရခိုင်နိုင်ငံတော် လုပ်နေစွာ တယောက်။ Ya. Oi, Chitu, နားထောင် နားထောင်။ Eso na tole bi go omuni. Krilai. Ya. စိတ်ထဲမှာ စိတ်ထဲမှာ ပိုင်လို့ ရခိုင်နိုင်ငံတော် ဖိုင်လာတယ်။ မဟုတ်လား။ အရှောင်း အရှောင်း ဇာလခရီ သီလာ။ ပိုင်လို့ဖို့ ပိုင်လို့ဖို့ ပြောနေဆို ကမ္ဘာမကျေ ဆိုနေဆိုနော်။ ငရိုးမယ်လေ ဇာလရှောင်း ငရိုးမယ် ပြောစတိ ကောက်ရှိုက်ဖို့ခေါ်တယ်။ ငရိုးမယ်လေ ငရိုးမယ် ဖိုင်လာဖို့ ခရီးနီ။ အမေကမဟုတ် နာဘကမဟုတ် တိုင်ပနီက ခရီးနီ။ ငရိုးမယ် ဇာပိုင် ဇာစိတ်နဲ့ ပြောစလေ ငရိုးမယ် ဒီကမ္ဘာမှာ နေဖို့ဆိုကေ အပိုင်စိတ်နဲ့ နေတာဖို့ ငါဖို့မယ်။ မော်ရိုစိတ်မှာ ရောင်းပိုင် ရောင်းချောင်းမရှိ။ ဇာပိုင်လေ သိလား။ လူအရှောင်းရှောင်း တယောက်နဲ့တယောက် ဘာသာမရွေး ရောင်းပိုင်။ လူဆိုကေ လူအခွင့်အရေးနဲ့ လူဇာပိုင်နေဆိုလေ ရောင်းပိုင်နေဖို့အတွက် အားလုံးသူ ဤစိတ်မှာ ရောင်းပိုင်ရှိရဖို့။ တဘရီမှာ ဖိုင်လာဖို့ဆို အရှင်နည်းနည်းမဟုတ် အနိုင်ပေါင်း 50 ကျော်လာဖို့ ရောင်းပိုင်စိတ်ထဲနဲ့ နေလို့ အနိုင်ပေါင်း 50 ကျော် ဘရီမှာ ရဖို့ဆို လဲမဆိုနိုင်။ ဇာပိုင်လေ သိလား။ ငါအုပ်ချုပ်ဖို့ ငရိုးဖေ ငရိုးနိုင်ငံ အရန်လည်း ပြောစတိရှိတယ်။ ခရီးလိုက် မဆိုနိုင်ကြတဲ့ ကောက်ကောက်လေး ငါတို့ပြီ ငါတို့ဆုံးရှုံးမယ်။ ဟုတ်တယ်မလား။ မဖိုင်နိုင်။ ဘယ်လောက်တိ ကြိုးစားဖို့ ကြိုးစားလီ ရခိုင်နိုင်ငံတော် ဖိုင်ဖို့ဆို မဖိုင်နိုင်။ ဇာပိုင်လေ သိလား။ ရောင်းမှာ ဒိုင်းလေးရှိတယ် မွေလေးရှိတယ်။ ဇာရဇာဇာကလေ ငရိုး ငရိုးအမျိုးသားတိ အရာ မွတ်စလင် အရာတစ်မျိုးရှိစမလား။ ဇာကလေ ရှောင်းကို မွတ်စလင်လည်း အရာတစ်မျိုးရှိတယ်။ ရောင်းမှာ ရခိုင်နဲ့ နီးနီးဆို ငရိုးလည်း အများမနီး ရခိုင်နဲ့ နီးနီးဆို အဝဲမရှုံး စားစတိ စားပလိုက်တယ်။ မဟုတ်လား။ ဇာကလေ ရှောင်းကို ကောင်စီ နဝတဝ မွတ်စလင်လည်း နဝတဝ ရခိုင်လည်း နဝတဝ ဖိုင်ချောင်းဆို လုံးချောင်းဆောင်ပိုင် လုံးလီ ရောင်းပိုင်ရှိတယ်။ အပိုင်လူတိနဲ့ လေးငါးမျိုး ရှစ်မျိုး ရခိုင်ပြည်နယ်မှာ ရှိနေဆို လူတိ ရောင်းပိုင်လူတိနဲ့ ရောင်းပိုင်နေတာဖို့။